ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܡܐܡܪܐ ܕ16 ܕܡܪܝ ܝܘܚܢܢ ܦܘܡܐ ܕܕܗܒܐ، ܡܢܚܣܬܐ ܥܠ ܕܐܢܝ ܕܩܘܒܠ ܠܗܘܢ ܡܥܡܘܕܝܬܐ ܘܒܓܘܓܐ ܝܢܐ ܡܐܟ ܐܢܫ̈ܐ ܕܥܠܡܐ. ܐܢ ܗܘܐ ܠܗܘܢ ܐܢܝ ܢܩܒ̈ܐ ܕܡܢ ܩܕܡܝܬܐ ܘܚܙܐ ܠܗܘܢ ܐܝܩܪܐ ܘܡܘܗܒ̈ܬܐ ܕܡܫܝܚܐ، ܫܒܝܩ ܠܗܘܢ ܒܬܘܢܝ̈ܗܝ ܘܐܢܫܝ̈ܗܝ ܘܪܚܛ ܠܗܘܢ ܕܥܒܕܝ ܚܠܡܬܟܪܘܬܐ ܒܓܢܝܗܝ ܘܡܢ ܙܘܙ̈ܐ ܩܐ ܡܪܢ ܘܐܠܗܢ، ܝܥܢܝ ܡܐܟ ܡܪܝܡ ܡܓܕܠܝܬܐ ܘܡܪܝܡ ܝܡܐ ܕܝܘܣܦ ܘܐܢ ܡܪܝܡܬ̈ܐ ܕܝܘܡܢ̈ܐ. ܡܠܝ ܒܚܙܝܐ ܝܘܢ ܐܢܫ̈ܐ، ܪܒܐ ܐܢܫ̈ܐ ܡܢ ܕܐܢܝ ܕܝܢ ܦܠܚܐ ܝܢܐ ܡܢ ܒܬܪ ܡܥܡܘܕܝܬܐ ܒܘܫ ܚܪܒܐ ܡܢ ܕܐܢܝ ܐܢܫ̈ܐ ܕܠܐ ܝܢܐ ܥܡܝܕܐ، ܘܪܒܐ ܒܘܫ ܒܝܫܬܐ ܡܢܗ. ܗܠ ܐܝܓܗ ܕܡܛܝ ܠܗ ܕܠܐ ܡܨܝ ܦܪܫܢ ܠܗܘܢ ܒܚܕ ܦܨܘܠܬܐ ܒܝܠ ܕܐܢܝ ܡܢ ܕܝܢܐ ܡܢ ܒܪܝܐ ܘܐܢܝ ܕܝܢܐ ܡܢ ܓܘܝܐ، ܐܢ ܓܘܝܐ ܝܢ ܒܢܝ̈ ܥܕܬܐ، ܐܢ ܒܪܝܐ ܝܢ ܕܠܐ ܝܢܐ ܝܕܝܥܐ ܠܡܫܝܚܐ. ܡܢ ܗܕܟܐ ܗܘܐ ܠܗ ܥܠܕܝܢܬܐ ܩܐ ܐܢܫܐ ܕܝܠܗ ܒܚܙܝܐ ܕܦܪܫ ܡܗܘܡܢܐ ܒܡܫܝܚܐ ܘܐܢܝ ܕܠܐ ܝܢܐ ܡܗܘܡܢܐ ܒܡܫܝܚܐ. ܐܢܝ ܕܟܪܟ ܦܝܫܝ ܗܘܘ ܝܕܝܥܐ ܡܢ ܦܘܠܚܢܝ̈ܗܝ ܛܒ̈ܐ ܘܡܢ ܗܡܙܡܢܝ̈ܗܝ ܕܗܘܝ ܗܘܘ ܒܗܪܘܢܐ ܓܘ ܕܐܗܐ ܥܠܡܐ ܚܫܟܢܐ، ܘܡܢ ܠܒܫܝܬܝܗܝ ܘܡܢ ܐܘܪܚܐ ܕܚܝܘܬܝܗܝ ܥܠ ܕܐܗܐ ܐܪܥܐ ܒܡܟܝܟܘܬܐ ܘܪܬܝܬܐ، ܘܡܢ ܗܡܙܡܢܝ̈ܗܝ ܒܡܢܕܝܢ̈ܐ ܕܝܢܐ ܛܒ̈ܐ، ܘܠܐ ܡܢܕܝܢ̈ܐ ܕܝܢܐ ܒܠܝܓܐ ܒܛܝܠܘܬܐ ܕܐܗܐ ܥܠܡܐ. ܘܐܢܝ ܕܝܢܐ ܒܓܘܓܐ ܒܐܘܪܚܐ ܒܣܡܬܐ، ܠܐ ܩܐ ܩܒܠܬܐ ܕܚܩܪܐ، ܐܠܐ ܗܘܝܐ ܩܐ ܚܩܪܐ ܕܡܪܢ. ܝܠܗ ܗܕܝܐ ܠܐ ܡܨܝ ܦܪܫܢ ܒܝܢ ܡܗܘܡܢܐ ܘܠܐ ܡܗܘܡܢܐ، ܘܠܐ ܡܨܝ ܦܪܫܢ ܒܝܢ ܒܪܝܐ ܘܓܘܝܐ. ܘܕܐܟܝ ܒܡܘܕܝ ܦܪܫܢ ܠܗܘܢ؟ ܘܐܢܐ ܒܚܙܝܐ ܝܘܚ ܒܩܝܡܐ ܒܬ ܗܘܐ ܡܢ ܐܢܫ̈ܐ ܚܪ̈ܝܒܐ ܘܒܝܫ̈ܐ ܘܡܢܛܝܢ̈ܐ ܘܡܪܩܘܠܐ ܕܡܢܗ ܓܘ ܒܝܬ ܒܘܠܓܢܐ ܘܩܘܡܪ ܘܫܪܝܚܘܬܐ ܘܬܚܪܫܟܪܘܬܐ ܘܓܘ ܒܝܬ ܩܦܠܐ ܘܕܚܫܟܐ ܘܡܪܩܕܬܐ ܕܚܝܘܢ̈ܐ. ܘܐܢ ܐܡܪܝ ܒܝܕܥܢܘܟ ܡܢ ܠܒܫܬܘܟ، ܘܒܕܐܝܐ ܠܐ ܡܨܝ ܠܝ ܦܪܫܢܘܟ ܐܝܟ ܡܗܘܡܢܐ، ܐܠܐ ܠܒܫܬܘܟ ܗܘܐ ܠܗ ܠܒܫܬܐ ܕܐܢܝ ܡܢ ܕܝܢܐ ܡܢ ܒܪܝܐ، ܒܠܒܫܝܬ̈ܐ ܛܝܡܢ̈ܐ ܘܕܠܐ ܢܟܦܘܬܐ ܘܠܐ ܙܪܝܦܘܬܐ، ܝܡܪܚ ܠܗܘܢ ܕܠܐ حشمة، ܝܥܢܝ ܠܒܫܝܬ̈ܐ ܫܘܠܚܝ̈ܐ، ܩܐ ܢܩܒܐ ܘܩܐ ܐܘܪܙܐ ܒܐܡܪܐ ܝܠܗ. ܘܐܢ ܐܡܪܝ ܕܝܕܥܢܘܟ ܒܢܟܦܬܐ، ܝܥܢܝ ܘܐܝܩܪܐ ܘܙܕܘܥܬܐ ܘܡܟܝܟܘܬܐ، ܐܘܦ ܐܝ ܠܐ ܡܘܫܟܚܐ ܠܝ ܒܝܘܟ، ܐܠܐ ܡܘܫܟܚ ܠܝ ܒܝܘܟ ܫܪܝܚܘܬܐ ܘܡܣܚܪܐ ܘܓܚܟܐ ܘܠܐ ܐܟܠܬܐ ܕܚܡ، ܡܐܟ ܚܕ ܒܪܒܪܝܐ ܛܠܝܩܐ. ܘܐܢ ܒܥܐ ܠܝ ܕܝܕܥܢܘܟ ܡܢ ܗܡܙܡܢܘܟ ܘܡܢ accent ܕܝܘܟ، ܐܘܦ ܐܝ ܠܐ ܡܘܫܟܚ ܠܝ ܒܝܘܟ، ܐܠܐ ܡܘܫܟܚ ܠܝ ܒܝܘܟ ܗܡܙܡܢ̈ܐ ܕܓܚܟܐ ܘܡܣܚܪܐ ܘܡܢܛܝܬܐ ܘܦܚܘܬܐ، ܘܗܘܝܐ ܚܘܪܐ ܕܒܝܬ ܩܦܠܐ ܘܫܪܝܚܘܬܐ. ܒܝܬ ܩܦܠܐ ܝܥܢܝ ملاهي، ܫܪܝܚܘܬܐ ܝܥܢܝ ܕܘܟܢ̈ܐ ܕܫܘܠܚܝܘܬܐ. ܘܐܢ ܐܡܪܝ ܕܝܕܥܢܘܟ ܡܢ ܣܦܪܘܟ، ܐܢܬ واجب ܝܗܘܐ ܕܥܒܕܬ ܗܘܐ ܠܗ ܩܐ ܐܢܫ̈ܐ ܕܝܢܐ ܟܦܝܢ̈ܐ، ܘܠܐ ܥܒܕܬ ܗܘܐ ܠܗ ܩܐ ܒܠܘܢܘܬܘܟ ܘܩܐ ܓܢܘܟ. ܕܗܕܪܬ ܩܐܠܘܟ ܟܠ ܦܨܠܐ ܘܪܢܓܐ ܕܡܐܟܘܠܝܬ̈ܐ ܒܣܝܡ̈ܐ، ܘܐܢ ܡܐܢ̈ܐ ܒܘܫ ܛܝܡܢ̈ܐ ܩܐ ܚܩܪܐ ܕܐܗܐ ܦܓܪܘܟ ܘܓܢܘܟ ܘܡܘܕܝ، ܘܫܒܝܩ ܠܘܟ ܠܡܣܟܢܐ، ܐܘܦ ܒܕ ܗܕܟܐ ܠܐ ܩܡ ܝܕܥܢܘܟ. ܐܢ ܠܐ ܩܡ ܝܕܥܢܘܟ ܒܕܐܢܝ ܡܢܕܝܢ̈ܐ ܟܠܗ، ܡܘܪ ܩܐܠܝ ܕܐܟܝ ܒܬ ܝܕܥܢܘܟ؟ ܘܕܐܟܝ ܟܐ ܦܐܫ ܝܕܝܥܐ ܐܢܫܐ ܗܘ ܕܝܠܗ ܒܪܩܕܐ ܡܐܟ خفاش ܘܡܐܟ ܣܘܣܘܬ̈ܐ ܒܩܪܝܐ ܝܠܗ ܘܡܩܘܚܐ ܝܠܗ ܡܐܟ ܐܪܝܐ ܘܕܒܩܐ ܝܠܗ ܟܝܢܐ ܐܝܟ ܓܘܡܠܐ ܘܒܟܪܒܐ ܝܠܗ ܘܒܚܛܦܐ ܝܠܗ ܡܐܝܟ ܕܐܒ̈ܐ، ܘܛܘܠܐ ܝܠܗ ܓܘ ܡܫܟܢܐ ܕܕܐܒ̈ܐ ܘܐܪ̈ܝܐ، ܘܒܙܝܐ ܝܠܗ ܒܣܡܐ ܕܝܗ ܡܢ ܦܘܡܗ ܐܝܟ ܚܘܘܐ، ܘܥܒܕܐ ܝܠܗ ܦܢܕܘܬܐ ܡܐܝܟ ܣܛܢܐ. ܐܝܢܐ ܐܚܢܢ ܒܚܙܝܐ ܝܘܚ ܟܠ ܚܝܘܢ ܢܛܪܢܐ ܕܟܝܢܐ ܝܠܗ. ܐܘܦ ܣܛܢܐ ܠܐ ܬܚܡܢܝ ܒܟܣܐ، ܘܠܐ ܒܙܘܙܐ، ܘܠܐ ܒܒܘܣܡܐ ܦܓܪܢܝܐ. ܠܐ ܝܢܐ ܡܐܝܟ ܕܐܢܝ ܕܝܢܐ ܒܚܕܪܐ ܥܡܗ. ܐܠܐ ܒܪܢܫܐ ܗܘܐ ܠܗ ܒܘܫ ܒܝܫܐ ܡܢ ܣܛܢܐ. ܐܢ ܗܘܐ ܠܗ ܛܡܫܬܐ ܕܓܘ ܡܥܡܘܕܝܬܐ، ܝܢ ܠܒܫܬܐ ܕܡܥܡܘܕܝܬܐ ܕܝܠܗ ܠܒܫܬܐ ܕܡܫܝܚܐ، ܛܘܦܣܐ ܩܐ ܠܡܘܬܐ ܒܦܓܪܐ ܘܩܝܡܬܢ ܩܐ ܚܝܘܬܐ ܚܕܬܐ، ܕܐܟܝ ܐܟܠܚ ܒܘܣܡܐ ܕܐܗܐ ܦܓܪܐ ܘܬܓܒܪܬܐ ܒܣܩܠܐ ܒܛܝܠܐ؟ ܘܕܐܟܝ ܠܐ ܝܘܚ ܒܫܡܥܐ ܦܘܠܘܣ ܫܠܝܚܐ ܕܡܩܘܘܚܐ ܝܠܗ ܒܝܢ ܒܐܡܪܐ ܝܠܗ: ܐܢ ܝܬܘܢ ܡܝ̈ܬܐ ܥܡ ܡܫܝܚܐ، ܡܡܝܬܘܢ ܐܘܦ ܐܢܝ ܗܕܡܘܟܘܢ ܕܝܢܐ ܥܠ ܐܪܥܐ، ܐܢܝ ܕܒܐܡܪܐ ܝܘܢ ܥܠ ܙܢܝܘܬܐ ܘܟܦܠܘܬܐ ܘܫܗܘܬܐ ܚܪܘܬܐ. ܣܒܒ ܐܘܪܚܢ ܝܠܗ، ܘܠܝܬܢ ܝܠܗ، ܘܓܒܘܬܢ ܝܠܗ ܕܨܠܡܚ ܓܢܬܢ ܘܓܫܩܚ ܘܨܠܡܢܚ ܕܐܢܝ ܫܘܡܗ̈ܐ ܫܦܝܪ̈ܐ ܘܠܒܫܚ ܠܗܘܢ ܕܕܡܚ ܠܡܪܢ ܘܐܠܗܢ ܘܪܚܩܢܚ ܡܢ ܚܝܘܬܐ ܕܚܛܝܬܐ ܘܚܝܘܬܐ ܒܝܫܬܐ ܘܚܝܘܬܐ ܕܚܝܘܢ̈ܐ ܘܫܪܝܚܘܬܐ ܘܩܘܡܪ ܘܛܘܠܝܬ̈ܐ ܕܫܪܝܚܘܬܐ، ܝܥܢܝ، ܘܩܪܒܢܚ ܡܢ ܡܪܢ ܘܐܠܗܢ ܗܘ ܕܐܠܗ ܫܘܒܚܐ ܘܠܥܠܡ ܥܠܡܝܢ، ܐܡܝܢ.